မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈၸိုဝ်ႈဝႃႈ ၸၢႆးၸိုၼ်ႈမိူင်း ဢသၢၵ်ႈ 17 ယူႇဝဵင်းတႃႈၶီႈလဵၵ်း။ တႄႉၵေႃႈ ၶႃႈတေမႃးၵပ်းသိုပ်ႇတေႃႇၼႆၶႃႈၼေႃႈ။ မႂ်ႇသုင်ၶႃႈ။ ၶႃႈၸိုဝ်ႈၸဝ်ႈၼုမ်ႇ ဢႃႇယု 13 ယူႇမိူင်းယၢင်းၼႆၶႃႈ။ လုၵ်ႈႁဵၼ်း ပဵၼ်လုၵ်ႈႁဵၼ်း ၸုပ်ႈ 26 ၼႆၶႃႈ။ မႃးလႆႈဝၼ်းထီႉ 25 လိူၼ် 11 ၼႆၶႃႈ။ ပီ 2025။ ဢေႃႈ ၶႃႈတေမႃးတူၺ်းၼႆၶႃႈ သၼ်ထႅၼ်ႈ။ တႄႉၵေႃႈ ၶႃႈတေဝႃႈၽၢႆႇတႆး ၶႃႈတေဝႃႈၽၢႆႇဢင်းၵိတ်ႉၼႆၶႃႈၼေႃႈ။ ၶႃႈတေတွပ်ႇပၼ် ၵေႃႈတွပ်ႇမႃးၽုၵ်ႈ။ I will give you my answer tomorrow. I need to sleep on it. မႂ်းယႂ်ႇပဵင်းပေႃး ၵႃႈတေတိုၵ်းမႃးၼႂ်းတူဝ်ၸဝ်ႈၵဝ်ႇ။ You're old enough to stand on your own foot. ၵေႃႈပႆလႄႇၸွမ်းၵၼ်။ Let's go for a walk together. မၼ်းၵတ်းၼႃႇ သူယႃႇလိုမ်းသႂ်ႇသိူဝ်ႈသွၼ်ႉ။ Today is so cold, so don't forget to wear your jacket. ၶႃႈတေဝႃႈၽၢႆႇတႆး တႄႉၵေႃႈ ၶႃႈတေၶိုၼ်းဝႃႈၽၢႆႇဢင်းၵိတ်ႉၼႆၶႃႈ။ ၶႃႈဢမ်ႇဝူၼ်ႉဝႃႈ သူတေမီးႁႅင်း တဵမ်ထူၼ်ႈ တႃႇယွင်ႈၽိူၼ်ၼႆ။ I don't think you are strong to lead the table. ႁဝ်းၶဝ်ဢမ်ႇၽွမ်ႉၸွမ်းပၵ်းပိူင်မႂ်ႇၼႆ။ We strongly object to the new rule. သူတိုၵ်ႉလီၵိၼ်ယႃပၼ် 1 ဝၼ်းသွင်ပွၵ်ႈ။ You should take the medicine two times a day. ဝၼ်းၼွၵ်ႈၼႆႉ ၵၢင်ၶမ်ႈမႃး တွင်ႉၾႃႉႁၢင်ႈလီၼႃႇ။ The night sky is so beautiful in the countryside. ယိၼ်းၸူမ်း တီႈထွမ်ႇပၼ်ႁႂ်ႈသုတ်းၶႃႈ။ Thank you. မႂ်ႇသုင်ၶႃႈ။ သုင်ၶႃႈ။